መርሐባ ብኩም ሐይሳም ወሐይሳት መተቅብለትና ምን ቴሌቪዝዮን ኤርትርያ ሰላም እት ቀድም። እግለ ሰዓት ለዱሉይ ለሀላ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። እት ሙዲርየት ባጽዕ ዲብ ሐልፈ 10 ሰነት ለትሰርገለ በርናምጅ ምህሮ እግል ዐባይ ለቀየመ እጅትማዕ ገብአ። ዲብ እቅሊም ዐንሰበ መዳሊት ሳምን አክትበት ፍጥር ወስናዐት ገብአ። ኮንፌደራልየት ሸቃለ ኤርትርያ ፈርዕ እቅሊም ቅብለት በሐር ቀየሕ ዲብ ለትፈናተ መአሰሳት እግል ለሸቁ ሸቃለ ሰሚናር ነዘመ። እዳረት ከሊጅ ሆርሙዝ ዲብ ቀደመ ለዐለት ሓለት ክምሰል ኢተአቀብል ኢራን ሸርሐት። እት ሰነት 2025 እብ ደረጀት ዓለም እግል መጃል ድፋዕ ለፈግረት ሜዛንየት ውቅል ክምሰል ዐለት ትሸርሐ። ዲብ ምፍጋር ጸሓይ ቻድ እበ ለቀንጸ ደግሽ ቀባይል ዝያድ አርበዓ ነፈር ትቀተለው። ተፋሲል አኽባር። እት ሙዲርየት ባጽዕ ዲብ ሐልፈ 10 ሰነት ለትሰርገለ በርናምጅ ምህሮ እግል ዐባይ ለቀየመ እጅትማዕ ዮም 24 አፕሪል ገብአ። መስኡል መዳርስ ናይለ ሙዲርየት ኡስታዝ እስማዒል ሳልሕ ዲብ ቀደመዩ ተውዴሕ፣ በርናምጅ ምህሮ እግል ዐባይ እግል ልደቀብ ዲብ ኩሉ እዳራት ደዋይሕ ታያን ክምሰል ገብአ እንደ ሸርሐ፣ ዲብ ገሌ እዳራት ደዋይሕ እብ ፍንቲት የኒ እት ድዋራት ግምጩይ ለሀላ ደገጊት ጅህድ ትሩድ ክምሰል ለአትሐዜ ወዶር መስኡሊን እዳራት ደዋይሕ እግል ልዕበ አትፋቀዳ። እት ፈርዕ ተዕሊም እቅሊም ቅብለት በሐር ቀየሕ መስኡል መታብዐት ምህሮ እግል ዐባይ እስታዝ መሐመድ ዑስማን እብ ጀህቱ፣ በርናምጅ ምህሮ እግል ዐባይ ባጽሐ ለህለ ደረጀት ክሱብ ለህላ ተጃርብ ወለሳደፈ መሕለኪት እብ ተፋሲል ሐቆለ አብርሃ፣ እብ ደረጀት እቅሊም ዲብ ሰነት 2008 ቅያስ አብደዮት ቅዌት 59 ምእታይት ለዐላ እትሊ ወቅት እሊ 70 ምእታይት ክምሰል ባጽሐ ሸርሐ። መሻርከት ዲበ ለትቀደመ ንቃጥ ሐቆለ ሀድገው በርናምጅ ምህሮ እግል ዐባይ እግል ልደቀብ ዲበ ለትገብእ ወራት ዶሮም ክምሰል ለዓቡ አከደው። ሙዲር መዲነት ባጽዕ አሰይድ ሀይለ አስፍሃ ዲበ ቀደመ ከሊመት ካቲማ ለትቀደመ ረአይ ወአፍካር ዲበ ለተሌ ሐምስ ሰነት ለገብእ ስታት ለሰደ ክምሰልቱ እንደ ሸርሐ፣ እዳረት ሙዲርየት ምስል መስኡሊን እዳራት ደዋይሕ ህድግ ዲብ ትወዴ ዲብ ሰርገለ ሀደፍ ለበርናምጅ ምህሮ እግል ዐባይ ክምሰል ከድም ሐበራ። ዲብ እቅሊም ዐንሰበ ሳምን አክትበት ፍጥር ወስናዐት እግል ልግበእ መዳሊት ገብአ። መሕበር ወጠኒ ሸባብ ወደረሰ ፈርዕ እቅሊም ዐንሰበ መዳሊትለ ምን ዮም 30 አፕሪል አስክ 10 ማዮ ለገብእ በርናምጅ ዕፈ ወዝበ አክትበት ወጅግራ ፍጥር ወስናዐት ክምሰል ተመ ሐበረ። መስኡለት ቅስም መሻርዕ አሰይደ ሻምላ ገብረኪዳን ዲብ አስመዐተ ከሊመት፣ እሊ በርናምጅ እሊ ዲብ ሙጅተማዕ ብዓመት ዲብ ደረሰ ወሸባብ ህዬ እብ ፍንቲት ለሀላ ናይ ቅራአት ወፍጥር ቅድረት ወአምር እግል ልዕቤ ወምዩሎም እግል ለአሌሉ አርድየት ለለአጠፍሕ ክምሰልቱ አብርሀት። ለበርናምጅ እብ ክሉ ጀዋንቡ እግል ልፍያሕ ወልትደቀብ ምስል ሰብ ሽርከት እበ ለትገብእ መዓወነት እግል ለገብእ ጅህድ ተጃርብ ክምሰል ትረከበ ለሸርሐት አሰይደ ሻምላ፣ ዲብ መዲነት ከረን ሌጠ ሕጭረት ለዐለት ሳምን ዝበ ወዕፈ ክትበት ዲብ ሐልፈት ሰነት ሙዲርያት ዐድ ተከሌዛን፣ ዔላ በርዕድ፣ ሐጋት ወከረን ክምሰል ገብአት እንደ ሸርሐት፣ ዮም ዓመት ሙዲርየት ሐመልማሎ ውስክት ክምሰል ህሌት ወዲብ ሐምስ ሙዲርያት እግል ትግባእ ክምሰልቱ አትአመረት። እት ዕፈ ወዝበ ለልትቀደም አክትበት እብ ኬትበት ወመክተባት ክምሰል ልዳሌ፣ ፍጥር ወስናዐት ለልትቀደም እት ጽበጥ ሄኒ ቴክኖሎጂ ኮምፒውተር፣ አሽቃል ሜካኒክ፣ ኤሌክትሮኒክስ ወፍጥር ሐርስ ክምሰል ከምክም አፍሀመት። እት ረአስ ዕፈ ወዝበ አክትበት አሽቃል ፍጥር ወስናዐት ጅግረ አምር ዓም ዲብ ቅራአት ለረከዘ ሙሓደራት፣ አትፋዝዖት ወህድግ ሕበር ዱሉይ ክምሰል ሀለ ሐበረት። አምር አሳስ ፍጥር ወዐቦቱ ዲብ ትብል ስቅራት፣ ለትብል ስቅራት እተ ለትገብእ ሳምን ዕፈ ወዝበ አክትበት እግል ሳድሳይት ኢነቱ፣ ዕፈ ወጅግረ ፍጥር ወስናዐት እግል ሳልሳይት ኢነቱ እግል ልግበእ ቱ። ኮንፈደራልየት ሸቃለ ኤርትርያ ፈርዕ አቅሊም ቅብለት በሐር ቀያሕ እብ መናሰበት ሄለል ማዮ እድንያይት አምዕል ሸቃለ ዲብ ለትፈናተ መአሰሳት እግል ለሸቁ ሸቃለ ሰሚናራት ነዘመት። ለመትነዛም ሸቃላይ መዋልያይ ዐማር እበ ትብል ስቅራት፣ ዮም 23 አፕሪል ዲብ ግንዳዕ ወባጽዕ ለገብአ ሰሚናር አግዳ ዲብ አፍረዮት ለረከዘ ዐላ። ለሰሚናራት ለሀባ በዐል መቅደረት ዐገል ስናዐት ሻብ ተስፊት ሐጎስ፣ ዲብ አደቃብ አብሳር አፍረዮት እብ መጆብ ሸቃለ ወተእሲሩ አስበቆት ዐቅልየት፣ አፍረዮት ዲብ ተፍኪር ሸቃለ ወጠወሮት መቅደረት ሸቃለ ወእብ ምህናት ወቀይ ወብዕድ ምስሉ ለገይስ ቅደይ ተውዲሕ ፋይሕ ሀባ። አደቃብ አፍረዮት ደረጀት መጃገረት ክምሰል ለዓበ፣ አፍረዮት አፍራድ ወመአሰሳት ህዬኒ ዲብ መንፈዐት ሙጅተማዕ ወጠን ለቡቱ ዶር ቀሊል ክምሰል ኢኮን እንደ ሸርሐ፣ ዲብ አፍረዮት ወበቅዕ ሸቃለ ለትገብእ ክሰአት ረአስማል እግል ትትሌሌ አትፋቀዳ። አደንጎባ ናይላ ዲብ ግንዳዕ ለገብአት ሰሚናር መስኡለት ውሕደት ከደማት እጅትማዕየት ለሙዲርየት ሰይደ ፋጥነ መሐመድ፣ ለሰሚናር ዲብ አፍረዮት ሸቃለ ለሰዴ ዶር ክምሰል ቡ እንደ ሐበረት፣ ክእነ ለመስል መሓደራት እግል ለአተላለ ተሐሰበት። ምሻርከት እብ ጀሀቶም፣ አፍረዮት ሸቃለ እግል ልዕበ ለልትነዘም ድሩስ እግል ልፍያሕ፣ እግል ሸቃለ ለትገብእ አትናያት እግል ልተላሌ ለልብል ረአይ ቀደመው። ዲብ ዐዲ ቀይሕ ጽበጥ ባንከ ደም እንደ ትረዘቀ አርወሐት እግል ትድሐን፣ ምን ዮም 22 እስክ 25 አፕሪል እበ ለገብአ ፊራሮ ዝያድ 660 ኪስ ደም ትረከበ። እብ አሳስ እሊ፣ ምን ኩልየት ተዕሊም ወህግያ ዐዲ ቀይሕ 386፣ ምን መድረሰት ካልኣይት ደረጀት ዐዲ ቀይሕ ወሸቃለ ህዬኒ 280 ኪስ ደም ክምሰል ተሀየበ፣ ዲብ ወጠንያይ ባንከ ደም መስኡል ከደማት መትበራዕ ደም አሰይድ መሓሪ አብርሃ ሐበረ። ዲብ መትበራዕ ደም ለሀላ ፈሀም ወአምር እግል ልዕበ፣ ቀደም እላ ዲብ ደረሰ ወሸቃለ አትፋዝዖት ክምሰል ገብአ ወፍገሪቱ ለትትሐመድ ክምሰል ተሸርሐ። ዲብ ወጠንያይ ባንከት ደም መስኡል አትፋዝዖት ሻብ ብርሃነ አክሊሉ እብ ጀሀቱ፣ ደረሰ ወሸባብ ነስኡ ለህለው መባደራት አምርታ ናይላ ሳብቅ ለሀላ ፈሀም ክምሰልቱ እንደ ሐበረ፣ መአሰሳት ብዕዳትመ እግል ልትለያሁ ትፋነ። ምን ወክድ ዲብ ወክድ እበ ልትዳለ ለሀላ ከደማት እጅትማዕየት ዲብ መናበረቶም መርሀዮ ክምሰል ረክበው ስካን ሽዕብ ሰለበ ሙዲርየት ዒላ በርዕድ ሸርሐው። ቀደም ሕርየት ዲብ ባካት ለዐደድ ለልትሀደግ መአሰሳት ክምሰል ይዐላ፣ ዲበ ለሐልፈያ ሰኖታት ሕርየት እበ ለገብአ ፊራሮ፣ ከደማት ተዕሊም፣ ዓፍየት፣ ማይ ጽሩይ ወአግቡይ ክምሰል ዳለ አብርሃ። ቀደም እላ በክት ተዕሊም ልግባእ ወናይ ዓፍየት ከደማት እግል ልርከቦ፣ ምን 12 አስክ 34 ኪሎ ሜትር ዲብ ዒላ በርዕድ ወከረን እግል ሊጊሶ ልትቀሰቦ ክምሰል ዐለው፣ ማይማ ነዳፈቱ ለኢተአከደ ሰቱ ክምሰል ዐለው እንደ ሸርሐው፣ ዮም እሊ ኩሉ ምን ቅሩብ እንደ ዳለ እግሎም መርሀዮ ክምሰል ረክበው ሐበረው። መስኡል ለእዳረት ደዋዬሕ አሰይድ ምስግና ተስፈ ሚካኤል እብ ጀህቱ፣ ከደማት ማይ፣ ከህረበት፣ ዓፍየት ወምን ረውደት አስክ ካልኣይት ደረጀት ለለአደርሰ መአሰሳት ተዕሊም ለልትሐመድ ከደማት ለሀይበ ክምሰል ህለየ አፍሀመ። እዳረት ደዋዬሕ ሽዕብ ሰለበ ሐተ ምን 14 እዳራት ደዋዬሕ ሙዲርየት ዒላ በርዕድ ዲብ ገብእ፣ ምን ሽብህ መዲነት ኤደን ዲብ እንክር ምፍጋር ጸሓይ 12 ኪሎ ሜትር ራይመት ተ። እዳረት ከሊጅ ሆርሙዝ ዲበ ቀደመ ለዐለት ሓለት ክምሰል ኢተአቀብል፣ ሜርሓይ ድያነት ኢራን ሙጅተባ ኻሚናኢ ዮም 26 አፕሪል እብ መሕበራይ ሚድያ ዲበ ለነሽረ ልእከት ሸርሐ። ለማይ ዲብ ሐን ኢራን ክምሰል ልትመቃረሕ ለመርሐ ሙጅተባ ኻሚናኢ፣ እብ ከሊጅ ለትገብእ፣ ዓፍወን፣ ሓይሳም ወሓይሳት መተቅብለትና፣ ሐቆላ መትዓደይቱ ዲብ አክባር ካርጅ እግል ንትዓደ፣ ከዲባ መትዓደይት እግል ንሕለፍ ቱ። እዳረት ከሊጅ ሆርሙዝ ዲባ ቀደማ ለዐለት ሓለት ክምሰል ኢተአቀብል ሜርሓይ ድያነት ኢራን ሙጅተባ ኻሚናኢ ዲብ ዮም 26 አፕሪል እብ መሕበራይ ሚድያ ዲባ ለነሽረ ልእከት ሸርሐ። ለማይ ዲብ ሐን ኢራን ክምሰል ልትመቃረሕ ለመርሐ ሙጅተባ ኻሚናኢ እብ ከሊጅ ለትገብእ ሐረከት መራክብ ለትራቅብ ዐዱ ክምሰል ገብእ አፍሀማ። እምበል እሊ፣ ለኸጥ ምን ሐረከት መራክብ እስራኤል ድቡእ ክምሰልቱ እንደ ሐበረ፣ ግዋር ድወል ለአትባእያሁ እደይ እግል ልትቃወማሁ ትላካ። ኢራን፣ ከሊጅ ሆርሙዝ ክፋል ስያደተ ክምሰልቱ ወእበ ኸጥ ለልትመቃረሕ መራክብ ትጃረት እንደ ደፍዓያ እግል ልሕለፋ ትትቃረም ዐለት። እሊ ክእነ ዲብ እንቱ፣ አሜሪካ ምን ወአስክ ሚናት ኢራን ለልትሐረክ መራክብ እግል ልትከረዕ ለነስአተ ምስዳር ክምሰል ተአደቅበ አትአመረት። ለምስዳር ኢራን ይማም ሰላም ዋድሕ እንደ ቀደመት ዲብ ውፋቅ አስክ ትበጽሐ ክምሰል ትሰብት ቅያደት ምግባይ አሜሪካ ሕቡረት ህሌት። ለምስዳር ለሰቀት ኢራን ዲብ መንጠቀት ምግባይ ምፍጋር ጸሓይ ሱዱፍ ለሀላ መሻክል ትጃረት እግል ልትኬለም ክምሰልቱመ ሸርሐት። እምበል እሊ፣ ዐውል ቤትሮል ዲብ ዕዳጋታት ዓለም ምነ እላ እንደ ወሰከ፣ ዲብ ሐድ 170 እግል በርሚል ዲብ 170 ዶላር እግል በርሚል ክምሰል በጽሐ ትሸርሐ። እት ሰነት 2025 እብ ደረጀት ዓለም እግል መጃል ድፋዕ ለፈግረት ሜዛንየት ምስላ ቀደማ ለዐለት ዲብ ትትረኤ እብ ሐድ 3 ምእታይት ክምሰል ወሰከት ትሸርሐ። እብ አሳስ ድንያይ ተቃሪር ሐልፈት ሰነት ለመጃል እግሉ ለፈግረት ሜዛንየት 2.9 ትሪልዮን ዶላር ክምሰል ዐለት፣ ሐድ ሰር ምኑ ህዬኒ ናይ አሜሪካ፣ ሩስያ ወቻይና ክምሰል ትትአመረ። እግል ድፋዕ ለፈግር ማል 11 ሰነት አሰር ሕድ ክምሰል ወሰከ ለተቃሪር ለአፍህም። ምን ሰነት 2022 ልተላለ ሀለ ሐርብ ዩክሬን ወዲብ መንጠቀት ምፍጋር ጸሓይ ስውዱፍ ላላ መሻክል አምን ወዐስከርየት ሰበብላ ዲብ ሜዛንየት ድፋዕ ለገብእ ወሱክ ክምሰልቱ ልትሀደግ። እብ ደረጀት ዓለም ልትረአ ለሀላ ደግሽ ወኢመስኩበት አምን ዲብ ፈይሕ መጽእ ሰበት ህላ፣ ለዕልብ እት ሰነት 2026 እግል ልትወቀል ክምሰል ቀድር ሰብ መቅደረት ለሐብሮ። ዲብ እንክር ምፍጋር ጸሓይ ጫድ እበ ለቀንጻ ደግሽ ቀባይል ዝያድ አርበዕ ነፈር ክምሰል ትቀተለው ምነ ባክ ለትቀደመ ከበር ሐበረ። እሊ ናይ 26 አፕሪል ደግሽ ቀደም እለ ተባካት ምን ለቀንጸ ክእን ለመስል ደግሽ ለዐቤት ከሳር እንሳንየት ለአጅሬት ክምሰልቱ ተቃሪር ለሐብሮ። ሕኩመት ጫድ ደግሽ ብዕድ እግል ኢልጅሬ እግል ትክራዕ ዲበ ባካት እዋን በጽዓ እንዴ ዐለነት አንፋር አምን ወጄሽ ናድአት ህሌት። ከግድም ሓይሳም ወሓይሳት መተቅብለትና እግል ለሰዓት ዱሉይ ለዐለ አክባር ቀበት ዐድ ወካርጅ ዲብላ አትማም ህሌና። መታብዐትኩም ዲብ ሐምድ አርእስ አክባር እንዴ ቀረእኮ እግል እሳርሕ ምንኩም። እት ሙዴርየት ባጽዕ ዲብ ሐልፈ 10 ሰነት ለትሰርገለ በርናምጅ ምህሮ እግል ዐባይ ለቀየመ እጅትማዕ ገብአ። ዲብ እቅሊም ዐንሰበ መዳሊት ሳምን አክትበት ፍጥር ወስናዐት ገብአ። ኮንፌደራልየት ሸቃለ ኤርትርያ ፈርዕ እቅሊም ቅብለት በሐር ቀያሕ ዲብ ለትፈናተ መአሰሳት እግል ለሸቁ ሸቃለ ሰሚናራት ነዘመት። እዳረት ከሊጅ ሆርሙዝ ዲበ ቀደመ ለዐለት ሓለት ክምሰል ኢተአቅብል ኢራን ሸርሐት። እት ሰነት 2025 እብ ደረጀት ዓለም እግል መጃል ድፋዕ ለፈግረት ሜዛንየት ውክል ክምሰል ዐለት ሸርሐ። ዲብ ምፍጋር ጸሓይ ጫድ እበ ለቀንጸ ደግሽ ቀባይል ዝያድ አርበዕ ነፈር ቀተለው። ምሴት በኪተት።